ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܠܡܐ ܕܡܪܢ ܥܡ ܟܠܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ. ܫܟܪܢ ܠܫܡܐ ܕܡܪܝܐ ܐܠܗܐ ܕܩܡ ܝܗܒܠ ܠܢ ܦܪܣܬ ܘܚܝܠܐ ܩܕ ܡܨܚ ܗܡ ܦܠܚܚ ܩܐ ܚܩܪܐ ܕܫܡܗ ܩܕܝܫܐ، ܐܠܗ ܚܩܪܐ. ܐܡܝܢ. ܗܠܒܬ ܐܚܘܢܘ̈ܬܝ، ܪܒܐ ܓܗ̈ܐ ܫܡܥܚ ܓܘ ܪܒܐ ܦܪܣܬ̈ܐ ܩܕ ܪܒܐ ܡܢ ܐܚܘܢܘ̈ܬܢ ܐܝܬܢܝ ܚܕ ܓܪܓܐ ܕܡܪܢ ܝܫܘܥ ܡܫܝܚܐ ܒܐܡܪܗ ܝܠܗ ܩܐ ܫܡܥܘܢ ܕܝܠܗ ܚܕ ܡܢ 12 ܬܠܡܝ̈ܕܐ ܕܡܪܢ ܝܫܘܥ ܡܫܝܚܐ، ܗܠܒܬ ܓܘ ܩܣܪܝܐ ܕܦܝܠܝܦܘܣ ܐܡܝܪܐ ܝܠܗ، ܒܐܡܪܐ ܝܠܗ ܩܐܠܗ: ܐܢܬ ܝܘܬ ܟܐܦܐ ܘܥܠ ܕܐܗܐ ܟܐܦܐ ܒܬ ܒܢܢܗ ܥܕܬܝ. ܗܠܒܬ ܐܗܐ ܓܪܓܐ ܪܒܐ ܡܦܫܡܢܬܐ ܝܠܗ ܩܕ ܪܒܐ ܓܗ̈ܐ ܦܝܫܐ ܝܠܗ ܡܘܪܚܩܐ ܡܢ ܡܥܢܝܐ ܕܘܙ، ܝܢ ܦܝܫܐ ܝܠܗ ܦܪܝܡܐ ܚܠܛܐ، ܠܐ ܝܠܗ ܠܦܘܬ context، ܝܢ حسب سياق ܕܝܗ، ܝܢ ܣܘܟܠܗ ܬܪܝܨܐ ܓܘ ܟܬܒܐ ܩܕܝܫܐ. ܗܠܒܬ ܐܗܐ ܦܬܓܡܐ ܐܚܟܝ ܦܝܫܐ ܝܠܗ ܟܬܝܒܐ، ܝܢ ܐܗܐ عبارة ܦܝܫܬܐ ܝܠܗ ܐܚܟܝ ܟܬܝܒܬܐ ܓܘ ܐܘܢܓܠܝܘܢ ܕܡܬܝ ܩܦܠܐܘܢ ܕ16، ܓܪܓܐ ܕ18. ܐܝܢܐ ܒܘܩܪܐ ܕܒܐܬܝܐ ܝܠܗ ܠܐܝܬܘܬܐ، ܡܘܕܝ ܝܠܗ ܡܥܢܝܐ ܕܝܫܘܥ ܡܫܝܚܐ ܕܒܐܡܪܐ ܝܠܗ ܩܐ ܫܡܥܘܢ: ܐܢܬ ܝܘܬ ܟܐܦܐ ܘܥܠ ܕܐܗܐ ܟܐܦܐ ܒܬ ܒܢܢܗ ܥܕܬܝ؟ ܗܠ ܒܢܝܐ ܝܠܗ ܝܫܘܥ ܡܫܝܚܐ ܥܕܬܗ ܥܠ ܦܪܨܘܦܐ ܕܫܡܥܘܢ، ܝܢ ܥܠ ܗܝܡܢܘܬܗ ܦܪܨܘܦܝܬܐ؟ ܗܠ ܦܝܫܠܗ ܐܗܐ، ܝܥܢܝ ܐܗܐ عبارة، ܝܢ ܦܝܫܠܗ ܐܗܐ ܦܬܓܡܐ ܥܡܕܢܐ ܐܝܟ ܚܕ protocol ܦܐܫ ܐܡܝܪܐ، ܐܚܟܝ ܡܢ ܕܫܡܥܚ ܩܕ، ܝܢ ܒܚܙܝܐ ܩܕ ܚܕ ܦܛܪܝܪܟܐ ܦܝܫܐ ܝܠܗ ܣܝܡܐ؟ ܒܚܝܠܐ ܕܡܪܢ ܝܫܘܥ ܡܫܝܚܐ ܒܬ ܓܪܒܚ ܩܕ ܒܟܪܝܘܬܐ ܘܦܫܝܛܘܬܐ ܓܘܒܚ ܠܕܐܢܝ ܒܘܩܪ̈ܐ. ܐܝܢܐ ܫܒܘܩ ܩܕܡܝܬܐ ܐܚܘܢܘ̈ܬܝ، ܝܕܥܚ، ܝܢ ܚܙܚ ܩܕ ܡܢܝ ܝܠܗ ܐܗܐ ܫܡܥܘܢ، ܘܕܐܟܝ ܘܩܡܘܕܝ ܝܫܘܥ ܡܫܝܚܐ ܩܪܝܐ ܝܠܗ ܟܐܦܐ، ܘܡܘܕܝ ܝܠܗ ܡܥܢܝܐ ܕܐܗܐ ܫܡܐ، ܝܥܢܝ دلالة، ܝܢ ܪܡܙܐ ܕܐܗܐ ܫܡܐ. ܗܠܒܬ ܐܚܘܢܘ̈ܬܝ، ܫܡܥܘܢ ܝܠܗ ܒܪܘܢܐ ܕܝܘܢܐ، ܝܠܗ ܚܕ ܡܢ 12 ܫܠܝܚ̈ܐ ܕܡܪܢ، ܐܝܟ ܕܐܘܢܓܠܝܘܢ ܕܡܬܝ ܩܦܠܐܘܢ ܕ16 ܗܡܙܘܡܐ ܝܠܗ. ܝܠܗ ܡܢ ܒܝܬ ܨܝܕܐ، ܡܢ ܒܝܬ ܨܝܕܐ، ܘܝܠܗ ܐܚܘܢܐ ܕܐܢܕܪܐܘܣ، ܚܕ ܡܢ ܬܪܝ ܐܢܝ ܕܫܡܥ ܠܗܘܢ ܝܘܚܢܢ ܘܬܒܥ ܠܗܘܢ. ܗܠܒܬ ܐܝܟ ܕܓܘ ܝܘܚܢܢ ܩܕܡܝܐ ܩܦܠܐܘܢ ܩܕܡܝܐ ܓܪܓܐ ܕ41 ܒܐܡܪܐ ܝܠܗ، ܐܗܐ، ܝܥܢܝ ܐܢܕܪܐܘܣ، ܡܘܫܟܚ ܠܗ ܩܕܡܝܐ ܠܫܡܥܘܢ ܐܚܘܢܗ، ܝܥܢܝ ܠܣܡܥܢ. ܘܐܡܝܪܗ ܐܠܗ: ܡܘܫܟܚ ܠܢ ܠܡܫܝܚܐ ܗܘ ܕܟܐ ܦܐܫ ܦܘܫܩܐ ܟܪܝܣܛܘܣ. ܘܡܘܝܐ ܠܗ ܠܟܣ ܝܫܘܥ. ܚܪܗ ܒܝܗ ܝܫܘܥ ܐܡܝܪܗ: ܐܢܬ ܝܘܬ ܫܡܥܘܢ ܒܪܘܢܐ ܕܝܘܢܐ. ܗܠܒܬ ܐܟܐ ܒܐܡܪܐ ܝܠܗ ܒܪܘܢܐ ܕܝܘܢܐ، ܚܒܪܐ ܕܝܘܢܐ ܐܚܘܢܘ̈ܬܝ ܝܠܗ، ܠܐ ܝܠܗ ܐܪܡܝܐ، ܝܠܗ ܝܘܢܝܐ، ܘܟܐ ܦܐܫ ܪܬܝܡܐ ܝܘܢܘ ܒܝܘܢܐܝܬ. ܝܘܢܘ. ܘܡܥܢܝܘܗ ܝܠܗ John، ܝܥܢܝ ܝܠܗ ܝܘܚܢܐ، ܝܠܗ يوحنا. ܒܬ ܗܕܟܐ ܒܥܐ ܐܡܪ ܐܟܐ: ܐܢܬ ܝܘܬ ܫܡܥܘܢ ܒܪܘܢܐ ܕܝܘܢܐ، ܝܢ ܝܘܚܢܐ، ܐܢܬ ܒܬ ܦܝܫܬ ܩܪܝܐ ܟܐܦܐ، ܗܘ ܕܟܐ ܦܐܫ ܦܘܫܩܐ ܦܛܪܘܣ. ܗܠܒܬ ܡܢ ܕܗܝ ܥܕܢܐ ܦܝܫܠܗ ܫܡܐ ܕܫܡܥܘܢ، ܫܡܥܘܢ ܟܐܦܐ. ܐܦܢ ܕܠܐ ܝܗܘܐ ܗܝܡܢܘܬܗ ܚܝܠܢܬܐ ܓܘ ܕܗܝ ܥܕܢܐ ܡܐܟ ܟܐܦܐ، ܣܒܒ ܕܚܙܐ ܠܢ ܕܐܟܝ ܣܪܒ ܠܗ ܕܠܐ ܡܚܦܠܬܐ ܩܐ ܡܪܢ ܝܫܘܥ ܡܫܝܚܐ ܬܠܬܐ ܓܗ̈ܐ ܐܝܡܢ ܐܬܐ ܠܗܘܢ، ܐܝܡܢ ܩܡ ܕܒܩܝ ܠܗ ܩܐ ܡܪܢ. ܐܝܢܐ ܡܪܢ ܒܥܐ ܐܡܪ ܩܐ ܫܡܥܘܢ: ܐܢܬ ܝܘܬ ܟܐܦܐ، ܝܥܢܝ ܐܢܐ ܝܐ ܫܡܥܘܢ، ܐܢܐ ܒܬ ܬܪܨܢ ܡܢܘܟ، ܒܬ ܥܒܕܢ ܡܢܘܟ ܩܕ ܗܘܝܐ ܗܝܡܢܘܬܘܟ ܚܝܠܢܬܐ ܘܩܘܝܬܐ ܘܩܫܝܬܐ ܡܐܟ ܟܐܦܐ. ܗܠܒܬ ܐܗܐ ܡܢܕܝ ܚܙܐ ܠܢ ܐܚܘܢܘ̈ܬܝ ܐܝܟ ܕܐܡܝܪܝ ܡܢ ܫܡܥܘܢ ܐܝܡܢ ܓܘ ܦܪ̈ܣܝܐ ܕܫܠܝܚ̈ܐ ܩܦܠܐܘܢ 2، ܕܐܟܝ ܟܠܐ ܠܗ ܩܘܝܐ ܘܒܣܗܕܐ ܒܘܬ ܫܡܐ ܕܡܪܢ ܝܫܘܥ ܡܫܝܚܐ ܩܡ ܝܗܘܕܝ̈ܐ ܓܘ ܡܟܪܙܬܗ ܩܕܡܝܬܐ ܕܠܐ ܡܚܦܠܬܐ. ܐܚܘܢܘ̈ܬܝ ܚܬܘ̈ܬܝ، ܩܕ ܡܨܚ ܦܪܡܝܚ ܚܕ text، ܚܕ نص ܕܘܙ، ܘܠܐ ܗܘܐ ܚܕ ܚܠܛܐ ܓܘܗ، ܓܪܓ ܪܒܐ ܓܗ̈ܐ ܕܥܪܚ ܠܠܫܢܐ ܐܨܠܝܐ ܕܦܝܫܠܗ ܗܘ نص، ܗܘ text، ܝܢ ܐܢ ܚܒܪ̈ܢܐ ܕܡܪܢ ܦܝܫܠܗ ܟܬܝܒܐ ܒܝܗ. ܝܥܢܝ ܓܪܓ ܦܪܡܝܚ ܠܗ حسب السياق الأدبي، ܝܥܢܝ حسب ܣܦܪܝܘܬܐ ܕܦܝܫܠܗ ܟܬܝܒܬܐ ܒܝܗ وحسب النص، ܠܫܢܐ، ܝܥܢܝ ܐܨܠܝܐ ܕܦܝܫܠܗ ܟܬܝܒܐ ܒܝܗ. ܒܠܟܐ ܚܕ ܒܩܪ ܚܕ، ܒܕ ܠܫܢܐ ܦܝܫܠܗ ܟܬܝܒܐ، ܝܥܢܝ ܐܗܐ ܦܬܓܡܐ، ܝܥܢܝ ܐܗܐ عبارة ܕܐܡܝܪܐ ܠܗ ܩܐ ܡܪܢ: ܐܢܬ ܝܘܬ ܟܐܦܐ، ܥܠ ܕܐܗܐ ܟܐܦܐ ܒܬ ܒܢܢ ܥܕܬܝ. ܡܐܟ ܕܝܕܥܚ ܐܚܘܢܘ̈ܬܝ، ܟܬܒܐ ܩܕܝܫܐ ܦܝܫܐ ܝܠܗ ܦܘܠܝܐ ܠܬܪܝ ܣܗܡ̈ܐ، ܥܬܝܩܬܐ ܘܚܕܬܐ. ܗܠܒܬ Old Testament، ܝܥܢܝ العهد القديم، ܦܝܫܐ ܝܠܗ ܟܬܝܒܐ ܒܠܫܢܐ ܥܒܪܝܐ. ܐܝܢܐ ܚܕܟܡܐ ܡܢ ܣܦܪ̈ܐ، ܚܕܟܡܐ أجزاء ܡܢ ܣܦܪ̈ܐ، ܩܐ ܛܘܦܣܐ ܡܐܟ ܥܙܪܐ، ܝܢ ܐܪܡܝܐ، ܝܢ ܕܢܝܐܝܠ، ܚܕܟܡܐ ܕܘܟܢ̈ܐ، ܝܢ ܚܕܟܡܐ أجزاء، ܝܢ ܚܕܟܡܐ ܣܦܪ̈ܐ ܡܢ ܕܐܢܝ إصحاحات، ܡܢ ܕܐܢܝ ܣܦܪ̈ܐ، ܦܝܫ ܠܗܘܢ ܟܬܝܒ̈ܐ ܒܠܫܢܐ ܐܪܡܝܐ. ܐܝܢܐ ܐܢ عهد الجديد، ܐܢ ܚܙܚ ܓܘܗ، ܝܢ New Testament، ܒܚܙܚ ܩܕ ܦܝܫܐ ܝܠܗ ܟܬܝܒܐ ܒܠܫܢܐ ܝܘܢܝܐ. ܒܘܬ ܗܕܟܐ ܪܒܐ ܐܢܢܩܝܬܐ ܝܠܗ ܐܚܘܢܘ̈ܬܝ ܩܕ ܕܥܪܚ ܠܠܫܢܐ ܝܘܢܝܐ ܓܘ ܪܒܐ ܓܗ̈ܐ ܩܕ ܦܪܡܝܚ ܠܗܘܢ ܡܥܢܝܐ ܘܣܘܟܠܐ ܬܪܝܨܐ ܕܟܬܒܐ ܩܕܝܫܐ. ܩܡܘܕܝ ܗܕܟܐ ܐܡܪܢ ܐܚܘܢܘ̈ܬܝ؟ ܣܒܒ ܚܫܒ ܠܗܘܢ ܚܕܟܡܐ ܩܕ، ܘܒܣܒܒ ܬܪܓܡܝܬ̈ܐ ܚܠܛܐ ܕܐܝܬܢ ܕܟܬܒܐ ܩܕܝܫܐ، ܩܕ ܡܪܢ ܝܫܘܥ ܡܫܝܚܐ ܒܢܝܐ ܠܗ ܥܕܬܗ ܥܠ ܫܡܥܘܢ ܟܐܦܐ، ܝܥܢܝ شخص شمعون، ܘܒܢܝܐ ܠܗ ܓܘ ܕܗܝ ܥܕܢܐ ܕܒܐܡܪܐ ܝܠܗ، ܕܡܘܕܘܝܐ ܝܠܗ ܫܡܥܘܢ ܟܐܦܐ ܒܝܕ ܡܪܢ، ܘܡܪܢ ܐܡܪܐ ܝܠܗ ܐܢܬ ܝܘܬ ܟܐܦܐ ܘܥܠ ܕܐܗܐ ܟܐܦܐ ܒܬ ܒܢܢ ܥܕܬܝ. ܘܗܠܒܬ ܐܝ ܝܠܗ ܚܕ ܚܠܛܐ ܪܒܐ ܓܘܪܐ، ܚܕ خطأ فادح ܝܠܗ. ܣܒܒ ܡܪܢ ܠܐ ܝܠܗ ܒܢܝܘ ܥܕܬܗ ܥܠ ܦܪܨܘܦܐ ܕܫܡܥܘܢ، ܘܠܐ ܝܠܗ ܒܢܝܘ ܥܕܬܗ ܓܘ ܕܗܝ ܥܕܢܐ ܕܐܡܝܪܗ ܡܪܢ ܩܐܠܗ ܐܢܬ ܝܘܬ ܟܐܦܐ ܘܥܠ ܕܐܗܐ ܟܐܦܐ ܒܬ ܒܢܢ ܥܕܬܝ. ܒܘܬ ܗܕܟܐ ܐܚܘܢܘ̈ܬܝ، ܬܪܓܡܝܬ̈ܐ، الترجمات، ܟܬܒܐ ܩܕܝܫܐ، ܠܐ ܝܗܒܝ ܠܢ ܪܒܐ ܓܗ̈ܐ ܡܥܢܝܐ ܕܘܙ ܕܝܠܗ ܐܢܝ ܓܪܓ ܦܪܡܝܚ ܠܗܘܢ. ܩܐ ܛܘܦܣܐ ܕܝܢ ܡܢ ܩܪܚ ܠܗ، ܝܥܢܝ ܚܕ ܡܢ ܬܪܓܡܝܬ̈ܐ ܕܝܠܗ ܠܫܢܐ ܐܪܡܝܐ، ܐܗܐ ܝܠܗ ܩܐ ܛܘܦܣܐ ܒܩܪܝܐ ܝܘܢ ܓܘܗ. ܗܠܒܬ ܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ ܩܐ ܫܡܥܘܢ: ܐܘܦ ܐܢܐ ܒܐܡܪܐ ܝܘܢ ܐܠܘܟ ܕܐܢܬ ܝܘܬ ܟܐܦܐ ܘܥܠ ܕܐܗܐ ܟܐܦܐ ܒܬ ܒܢܢ ܥܕܬܝ. ܐܢܬ ܝܘܬ ܟܐܦܐ ܘܥܠ ܕܐܗܐ ܟܐܦܐ. ܓܘ ܬܪܘܝ ܕܘܟܢ̈ܐ ܗܡܙܘܡܐ ܝܠܗ ܚܒܪܐ ܕܟܐܦܐ. ܝܥܢܝ ܟܐܦܐ، ܐܢܬ ܝܘܬ ܟܐܦܐ ܘܥܠ ܕܐܗܐ ܟܐܦܐ ܒܬ ܒܢܢ ܥܕܬܝ. ܐܟܐ ܠܐ ܚܙܝܐ ܚܕ ܦܘܪܫܘܢܝܐ ܒܝܠ ܕܐܢܝ ܬܪܝ ܚܒܪ̈ܢܐ، ܐܚܘܢܘ̈ܬܝ. ܠܝܬ ܚܕ اختلاف. نفس الخبرܐ ܝܠܗ ܡܦܠܘܚܐ ܓܘ ܬܪܘܝ ܕܘܟܢ̈ܐ. ܩܐ ܗܕܟܐ ܐܚܘܢܘ̈ܬܝ، ܚܙܚ، ܐܢ ܒܥܝܚ ܚܙܚ ܡܥܢܝܐ ܕܚܒܪܐ ܕܟܐܦܐ ܓܘ ܚܕܟܡܐ ܠܟܣܝܩܘܢ̈ܐ، ܒܚܙܚ ܩܕ ܟܐܦܐ ܐܝܬ ܠܗ ܪܒܐ ܡܥܢܝܐ. ܝܥܢܝ ܦܝܫܐ ܝܠܗ، ܩܐ ܛܘܦܣܐ ܕܝܢ ܓܫܩܚ ܓܘ ܠܟܣܝܩܘܢ ܕܐܘܓܝܢ ܡܢܐ، ܗܠܒܬ ܝܠܗ ܐܪܡܝܬ عربي، ܐܡܪܐ ܝܠܗ ܚܒܪܐ ܕܟܐܦܐ، ܗܠܒܬ ܝܠܗ ܓܘ ܦܬܐ 223. ܒܘܬ ܟܐܦܐ ܐܡܪܐ ܝܠܗ، ܝܠܗ حجر، ܝܠܗ صفا، ܝܠܗ صخرة. حجر ܝܥܢܝ stone، ܘصخرة ܝܥܢܝ rock. ܐܟܐ ܒܝܗܒܐ ܝܠܗ ܡܥܢܝܐ ܦܪܝܫܐ. ܟܠ ܡܥܢܝܐ ܡܢ ܕܐܢܝ ܓܪܓ ܦܐܫ ܡܘܦܠܚܐ ܓܘ ܕܘܟܬܗ، ܩܕ ܐܬܐ، ܩܕ ܐܗܐ ܡܥܢܝܐ ܗܘܐ ܕܘܙ. ܘܗܠܒܬ ܐܢ ܚܙܚ ܠܦܘܬ ܕܐܗܐ ܬܪܓܡܬܐ، ܡܥܢܝܐ ܕܝܗܒ ܠܗ ܐܘܓܝܢ ܡܢܐ، ܒܚܙܚ ܩܕ ܐܢ ܦܐܫ ܡܘܦܠܚܐ ܚܒܪܐ ܕܫܘܥܐ ܝܢ الصخرة ܓܘ ܕܘܟܬܐ ܕܬܪܝ ܕܒܐܡܪܐ ܝܠܗ ܡܪܢ ܩܐ ܫܡܥܘܢ، ܐܢܬ ܝܘܬ ܟܐܦܐ ܘܥܠ ܕܐܗܐ ܟܐܦܐ، ܐܢ ܦܐܫ ܡܘܦܠܚܐ ܥܠ ܕܐܗܐ ܫܘܥܐ، ܥܠ ܕܐܗܐ صخرة، ܒܬ ܒܢܢ ܥܕܬܝ، ܝܗܘܐ ܒܘܫ ܕܘܙ، ܝܗܘܐ ܒܘܫ ܬܪܝܨܬܐ. ܒܘܫ ܒܐܬܝܐ ܗܘܐ ܡܥܢܝܐ ܕܘܙ ܕܒܬ ܚܙܚ ܠܗ ܗܕܝܐ ܐܗܐ ܡܢܕܝ ܐܝܡܢ ܕܗܡܙܡܢ. ܘܐܟܐ ܗܠܒܬ، ܐܝܟ ܕܐܡܝܪܝ، ܥܠ ܫܘܥܐ ܒܬ ܒܢܢ ܥܕܬܝ، ܐܢ ܗܘܝܐ ܗܘܐ، ܒܬ ܗܘܝܐ ܗܘܐ ܒܘܫ ܕܘܙ. ܐܝܢܐ ܐܒܗ̈ܬܢ، ܡܙܒܛܬܐ ܩܐ ܗܡܙܡܬܝ، ܒܚܙܚ ܩܕ ܡܦܠܘܚܐ ܝܠܗ ܓܘ ܚܕ ܡܢ ܥܘܢܝܬ̈ܐ ܕܝܠܗ ܗܡܙܘܡܐ ܒܘܬ ܒܢܝܬܐ ܕܥܕܬܐ، ܡܦܠܘܚܐ ܝܠܗ ܫܘܥܐ، ܠܐ ܝܠܗ ܡܦܠܘܚܐ ܟܐܦܐ. ܥܠ ܕܐܗܐ ܟܐܦܐ ܒܬ ܒܢܢ ܥܕܬܝ، ܐܡܪܐ ܝܠܗ ܥܠ ܫܘܥܐ ܒܬ ܒܢܢ ܥܕܬܝ. ܗܠܒܬ ܐܗܐ ܒܬ ܚܙܚ ܠܗ ܓܘ ܟܬܒܐ ܕܬܘܪܓܡܐ، ܥܘܢܝܬܐ ܕܦܝܫܐ ܩܪܝܬܐ ܕܩܘܕܫ ܥܕܬܐ، ܓܘ، ܝܐܡܪܝ ܠܗ ܓܘ زمن تقديس الكنيسة، ܓܘ ܩܕܫܬܐ ܕܥܕܬܐ، ܘܝܠܗ ܕܐܡܪ ܠܝ ܥܕܬܐ. ܗܠܒܬ ܓܘ ܦܣܩܐ، ܝܥܢܝ ܣܗܡܐ ܩܕܡܝܐ، ܐܚܪܝܐ ܦܚܠܬܐ، ܒܐܡܪܐ ܝܠܗ ܚܕ ܓܪܓܐ، ܒܐܡܪܐ ܝܠܗ: ܥܠ ܫܘܥܐ ܐܘܢܐ ܠܥܕܬܐ، ܥܠ ܫܘܥܐ ܐܘܢܐ ܠܥܕܬܝ. ܗܠܒܬ ܥܠ ܫܘܥܐ ܐܘܢܐ ܠܥܕܬܐ، ܠܐ ܝܠܗ ܒܐܡܪܐ ܥܠ ܟܐܦܐ ܐܘܢܐ ܠܥܕܬܐ. ܐܟܐ ܦܪܫܐ ܝܠܗ ܒܝܠ ܚܒܪܐ ܕܟܐܦܐ ܘܫܘܥܐ. ܒܘܬ ܗܕܟܐ ܚܙܝܐ ܝܘܚ ܐܝܬܢ ܚܕܟܡܐ ܦܪܫܬܐ ܝܢ ܦܘܪܫܘܢܝܐ ܩܕ ܦܪܫ ܒܝܢ ܡܥܢܝܐ، ܝܢ ܡܥܢܝܐ ܕܫܡܐ ܕܟܐܦܐ ܘܡܥܢܝܐ ܕܫܡܐ ܕܫܘܥܐ، الصخرة. ܘܐܗܐ ܡܢܕܝ ܗܠܒܬ ܐܚܘܢܘ̈ܬܝ، ܒܚܙܚ ܠܗ ܘܝܠܗ ܡܙܒܘܛܐ ܪܕܚ ܓܘ ܚܕܟܡܐ ܠܟܣܝܩܘܢ̈ܐ، ܝܥܢܝ ܚܕܟܡܐ lexicon، dictionary ܒܠܫܢܐ ܝܘܢܝܐ، ܒܐܡܪܐ ܝܠܗ ܐܘܦ ܐܢܝ ܩܕ ܦܛܪܘܣ ܝܢ ܟܐܦܐ ܐܝܬ ܠܗ ܬܪܝ ܡܥܢܝ̈ܐ. ܡܥܢܝܐ ܩܕܡܝܐ ܝܠܗ ܟܐܦܐ ܥܝܕܝܐ ܐܝܟ ܥܕܬ، stone. ܡܥܢܝܐ ܐܚܪܢܐ ܝܠܗ صخرة، rock، ܫܘܥܐ. ܝܥܢܝ ܐܝܬ ܠܗ ܚܕ ܡܥܢܝܐ. ܐܢ ܦܐܫ ܡܦܠܘܚܐ ܫܘܥܐ ܐܝܟ ܕܐܡܪܝ ܒܘܫ ܕܘܙ ܒܬ ܗܘܝܐ ܗܘܐ. ܘܩܕ ܡܙܒܛܐ ܩܐ ܕܐܗܐ ܕܝܢ ܩܪܚ ܠܗ ܐܗܐ ܦܬܓܡܐ، ܝܥܢܝ ܐܢܬ ܝܘܬ ܟܐܦܐ ܘܥܠ ܕܐܗܐ ܟܐܦܐ ܒܬ ܒܢܢ ܠܥܕܬܝ، ܐܢ ܩܪܚ ܠܗ ܐܗܐ ܦܬܓܡܐ ܒܠܫܢܐ ܝܘܢܝܐ، ܗܠܒܬ ܐܗܐ ܝܠܗ ܟܬܒܐ ܩܕܝܫܐ ܒܠܫܢܐ ܝܘܢܝܐ ܘEnglish ܡܘܕܠܐ. ܗܠܒܬ ܒܚܙܚ ܦܘܪܫܘܢܝܐ ܒܝܠ ܕܐܢܝ ܬܪܝ ܚܒܪ̈ܢܐ. ܠܐ ܝܠܗ ܡܦܠܘܚܐ ܗܪ ܗܘ ܚܒܪܐ ܓܘ ܕܐܗܐ، ܗܪ ܗܘ ܚܒܪܐ ܓܘ ܬܪܘܝ ܕܘܟܢ̈ܐ، ܝܥܢܝ ܚܒܪܐ ܕܟܐܦܐ ܓܘ ܬܪܘܝ ܕܘܟܢ̈ܐ. ܠܐ، ܦܪܫܐ ܝܠܗ. ܐܟܐ ܩܐ ܛܘܦܣܐ ܒܐܡܪܐ ܝܠܗ: Σὺ ܐܝܦܛܪܘܣ ܟܐ ܐܦ ܬܦܬܝܬ ܦܛܪܐ ܐܘܟܕܝܡܘܣ ܡܘܬܢ ܐܟܠܝܣܝܢ. ܒܐܡܪܐ ܝܠܗ ܣܝ ܐܝܦܛܪܘܣ، ܝܥܢܝ you are Peter، ܣܝ ܐܝܦܛܪܘܣ. ܟܐܦܐ ܐܟܐ ܝܠܗ ܦܛܪܘܣ ܒܝܬ ܠܫܢܐ ܝܘܢܝܐ. ܟܐ ܐܦ ܬܦܬܝܬ ܦܛܪܐ، ܝܥܢܝ ܒܐܡܪܐ ܝܠܗ and on this the rock، ܝܥܢܝ ܥܠ ܕܐܗܐ صخرة، ܦܛܪܐ ܝܠܗ ܒܐܡܪܐ. ܠܐ ܝܠܗ ܒܐܡܪܐ ܦܛܪܘܣ. ܒܐܡܪܐ ܝܠܗ ܥܠ ܕܐܗܐ ܦܛܪܘܣ، ܝܥܢܝ ܥܠ ܕܐܗܐ ܫܘܥܐ. So، ܦܪܫܐ ܝܠܗ ܠܐܟܐ. So، ܐܢܬ ܝܘܬ ܟܐܦܐ ܦܛܪܐ، ܦܚܠܬܐ ܦܛܪܘܣ، ܐܢܬ ܝܘܬ ܟܐܦܐ ܦܛܪܘܣ، ܘܥܠ ܕܐܗܐ ܦܛܪܐ، ܝܥܢܝ صخرة، ܫܘܥܐ، ܒܬ ܒܢܢ ܠܗ ܠܥܕܬܐ. I will build، ܐܝܟܘܕܘܡܝܣܘ. I will build ܡܘܬܢ ܐܟܠܝܣܝܢ. ܥܕܬܝ، my church. ܒܘܬ ܗܕܟܐ ܐܟܐ، ܐܚܘܢܘ̈ܬܝ، ܒܠܫܢܐ ܝܘܢܝܐ ܒܚܙܝܐ ܝܘܚ ܩܕ ܦܪܫܐ ܝܠܗ ܒܝܢ ܕܐܢܝ ܬܪܝ ܚܒܪ̈ܢܐ، ܠܐ ܝܠܗ ܗܪ ܚܕ ܚܒܪܐ. ܩܡܘܕܝ ܐܚܘܢܘ̈ܬܝ؟ ܩܡܘܕܝ ܦܪܫܐ ܝܠܗ؟ ܣܒܒ ܚܒܪܐ ܩܕܡܝܐ ܐܚܘܢܘ̈ܬܝ ܕܐܡܝܪܝ، ܕܦܛܪܘܣ، ܝܢ Peter، ܝܢ ܦܛܪܘܣ، ܝܠܗ ܫܡܐ مذكر مفرد ܝܠܗ، ܝܥܢܝ ܝܠܗ ܫܡܐ ܕܟܪܢܝܐ ܝܚܝܕܢܝܐ، noun masculine singular، ܠܐ ܝܠܗ ܡܐܟ ܕܗܘ ܐܚܪܢܐ. ܚܒܪܐ ܕܦܛܪܐ ܒܐܬܝܐ ܝܠܗ، ܝܥܢܝ ܥܠ ܕܐܗܐ ܦܛܪܐ، ܝܥܢܝ ܥܠ ܕܐܗܐ صخرة، ܫܘܥܐ ܒܬ ܒܢܝ. ܚܒܪܐ ܕܦܛܪܐ ܝܠܗ اسم مؤنث مفرد. ܠܐ ܝܠܗ ܡܐܟ ܕܗܘ ܩܕܡܝܐ اسم مذكر، ܠܐ، اسم مؤنث مفرد، ܝܥܢܝ ܐܬܝܐ ܝܠܗ noun feminine singular. ܒܘܬ ܗܕܟܐ ܐܝܬܢ ܦܘܪܫܘܢܝܐ. ܗܠܒܬ صخرة ܝܠܗ ܓܘܪܬܐ، ܒܘܫ ܓܘܪܬܐ ܝܠܗ ܘܒܘܫ ܚܝܠܢܬܐ ܝܠܗ ܘܠܐ ܝܠܗ ܣܢܝ ܫܡܛܘ ܘܒܘܫ ܝܩܘܪܬܐ ܝܠܗ. ܘممكن، ܝܥܢܝ، ܝܠܗ ܟܘܢܬܐ ܡܢ ܪܒܐ ܟܐܦ̈ܐ. ܐܝܢܐ ܟܐܦܐ ܝܠܗ ܙܥܘܪܐ ممكن ܝܗܘܐ ܘܪܒܐ ܗܣܢܝ ܝܠܗ ܫܡܛܘ ܘܠܐ ܗܘܐ ܝܩܘܪܐ. So ܐܝܬܢ ܦܘܪܫܘܢܝܐ ܒܝܠ ܦܛܪܐ ܘܦܛܪܘܣ، بين الصخرة والحجر. الصخرة ܝܠܗ ܩܐ ܡܫܝܚܐ، ܝܠܗ ܡܫܝܚܐ، ܒܣ ܡܫܝܚܐ ܝܠܗ ܗܡܙܘܡܐ، والحجر ܗܡܙܘܡܐ ܝܠܗ ܒܣ ܦܛܪܘܣ، ܩܕ ܗܘ ܒܬ ܗܘܐ ܚܝܠܢܐ، ܗܝܡܢܘܬܐ ܒܬ ܗܘܝܐ ܚܝܠܢܬܐ، ܠܐ ܒܣ ܗܘ ܒܬ ܚܙܚ ܐܝܢܐ ܟܠ ܚܕ ܡܗܘܡܢܐ ܦܝܫܐ ܝܠܗ ܡܘܕܡܝܐ ܒܘܬ ܟܐܦܐ ܓܘ ܒܢܝܢܐ ܕܝܫܘܥ ܡܫܝܚܐ ܝܢ ܓܘ ܥܕܬܐ ܐܚܘܢܘ̈ܬܝ، ܐܡܐ ܚܕ ܒܬ ܚܙܚ ܠܗ. ܘܗܠܒܬ، ܚܒܪܐ ܕܫܘܥܐ ܐܚܘܢܘ̈ܬܝ، ܐܗܐ ܚܒܪܐ ܕܫܘܥܐ ܝܢ الصخرة، ܝܠܗ ܡܕܟܘܪܐ ܒܚܕ حادثة، ܒܚܕ ܓܕܫܐ ܩܘܡ ܠܗ ܓܘ عهد القديم، ܓܘ ܣܦܪܐ ܕܡܢܝܢܐ ܩܦܠܐܘܢ ܕ20، ܐܝܓܗ ܕܒܐܡܪܐ ܝܠܗ ܡܪܢ ܩܐ ܡܘܫܐ ܘܩܐ ܐܗܪܘܢ، ܒܐܡܪܐ ܝܠܗ ܓܡܥܝ جماعة ܐܢܬ ܘܐܗܪܘܢ ܐܚܘܢܘܟ ܘܗܡܙܡܘ ܥܡ ܣܠܐ. ܗܡܙܡܘ ܝܥܢܝ ܥܡ الصخرة. ܣܠܐ ܝܠܗ ܒܠܫܢܐ ܥܒܪܝܐ. ܩܐ صخرة ܝܐܡܪܝ ܣܠܐ ܒܠܫܢܐ ܥܒܪܝܐ. ܗܡܙܡܘ ܡܢ ܕܐܗܐ ܣܠܐ، صخرة، ܝܥܢܝ ܐܗܐ ܫܘܥܐ، ܐܗܐ ܦܛܪܐ ܕܝܠܗ ܒܠܫܢܐ ܝܘܢܝܐ، ܝܢ rock ܒܠܫܢܐ ܐܢܓܠܣܢܝܐ. ܗܡܙܡܘ ܩܡ ܥܝܢܝܗܝ ܩܕ ܝܗܒܐ ܡܝܘ. ܘܦܠܛܐ ܡܝܐ ܩܐܠܝܗܝ. ܘܡܫܬܝܬܘܢ ܡܢ ܕܐܗܐ ܣܝܠܐ ܡܐܟ ܕܐܡܝܪܝ، ܩܐ جماعة ܕܟܠܗ ܘܩܐ ܟܠܗ ܪܙܩܐ ܕܝܗ. ܘܐܢ ܐܬܚ ܠܗܡܙܡܝܬܐ ܕܦܘܠܘܣ ܫܠܝܚܐ ܒܬ ܚܙܚ ܩܕ ܐܗܐ صخرة ܝܢ ܐܗܐ ܣܝܠܐ ܒܐܡܪܐ ܩܕ ܝܠܗ ܡܫܝܚܐ. ܘܐܗܐ ܡܢܕܝ ܒܚܙܚ ܠܗ ܗܠܒܬ ܓܘ ܩܘܪ̈ܢܬܝܐ ܩܕܡܝܬܐ ܩܦܠܐܘܢ ܕ10 ܘܓܪܓܐ ܕ4، ܒܐܡܪܐ ܝܠܗ ܘܟܠܝܗܝ ܐܢܝ، ܒܐܡܪܐ ܝܠܗ ܘܟܠܝܗܝ ܐܢܝ ܫܬܐ ܠܗܘܢ ܚܕܐ ܫܬܝܬܐ ܪܘܚܢܝܬܐ، ܣܒܒ ܟܐ ܫܬܝ ܗܘܘ ܡܢ ܣܝܠܐ، ܡܢ صخرة، ܝܢ ܡܢ πέτρας، ܡܐܟ ܕܝܠܗ ܒܐܡܪܐ ܓܘ ܠܫܢܐ ܝܘܢܝܐ. ܟܐ ܫܬܝ ܗܘܘ ܡܢ πέτρας، ܝܢ ܡܢ ܕܐܗܐ صخرة ܪܘܚܢܝܬܐ ܕܟܐ ܬܒܥܐ ܗܘܐ ܠܗܝ. ܘܐܗܐ صخرة، ܝܢ ܐܗܐ πέτρα، ܝܗܘܐ ܡܫܝܚܐ. ܐܗܐ πέτρα ܝܗܘܐ ܡܫܝܚܐ، ܐܚܘܢܘ̈ܬܝ. ܒܬ ܗܕܟܐ ܒܚܙܚ ܩܕ ܟܠܗ موضوع ܕܒܢܝܬܐ ܕܥܕܬܐ ܝܠܗ ܗܡܙܘܡܐ ܒܬ ܗܘܐ ܥܠ ܡܫܝܚܐ، ܘܠܐ ܝܠܗ ܥܠ ܒܪܢܫܐ. ܣܒܒ ܐܢ ܗܘܝܐ ܥܠ ܒܪܢܫܐ ܥܕܬܐ ܒܬ ܢܦܠܐ، ܐܚܘܢܘ̈ܬܝ، ܘܒܬ ܫܝܫܐ، ܡܐܟ ܕܐܝܬܢ ܪܒܐ ܥܕܬ̈ܐ ܒܢܝܐ ܥܠ ܦܪܨܘܦܐ ܘܢܦܝܠܐ ܝܠܗ. ܐܝܢܐ ܗܝ ܥܕܬܐ، ܐܚܘܢܘ̈ܬܝ، ܕܝܫܘܥ ܡܫܝܚܐ ܒܢܝܐ ܝܠܗ ܥܠ ܓܢܗ، ܐܚܘܢܘ̈ܬܝ، ܗܝܟ ܠܐ ܢܦܠܐ ܘܠܐ ܫܝܫܐ، ܐܚܘܢܘ̈ܬܝ. ܒܬ ܗܕܟܐ ܡܢ ܟܠ ܕܐܗܐ، ܐܚܘܢܘ̈ܬܝ، ܒܬ ܦܪܡܝܚ ܡܢ ܟܠ ܐܗܐ ܗܡܙܡܬܐ، ܝܥܢܝ ܡܢܕܝ ܕܝܫܘܥ ܡܫܝܚܐ ܡܥܢܝܘܗ ܝܢ قصد ܕܝܗ ܝܗܘܐ ܩܐ ܫܡܥܘܢ ܦܛܪܘܣ ܝܠܗ ܗܕܟܐ. ܒܥܐ ܐܡܪ ܝܫܘܥ ܡܫܝܚܐ: ܝܐ ܦܛܪܘܣ، ܝܐ ܫܡܥܘܢ ܒܪܘܢܐ ܕܝܘܢܐ، ܕܘܙ ܐܢܐ ܩܡ ܡܬܢ ܠܗ ܫܡܘܟ ܟܐܦܐ، ܐܝܢܐ ܗܠ ܗܝܡܢܘܬܘܟ ܠܐ ܝܠܗ ܐܚܪܢܬܐ ܡܐܟ ܟܐܦܐ. ܘܪܒܐ ܗܣܢܝܐ ܝܠܗ ܫܡܛܬܘܟ ܘܬܒܪܬܘܟ ܘܪܦܝܬܘܟ ܘܡܫܥܫܬܘܟ ܡܢ ܫܘܦܘܟ. ܐܝܢܐ ܐܢܐ ܒܚܝܠܐ ܕܪܘܚܐ ܕܩܘܕܫܐ ܒܬ ܬܪܨܢ ܡܢܘܟ، ܒܬ ܬܪܨܢ ܡܢܘܟ ܐܢܐ، ܘܒܬ ܥܒܕܢ ܡܢܘܟ ܐܢܐ ܒܚܝܠܐ ܕܪܘܚܐ ܕܩܘܕܫܐ ܕܗܘ ܡܘܚܙܐ ܠܗ ܩܬܘܟ ܩܕ ܐܢܐ ܝܘܢ ܒܪܘܢܐ ܕܐܠܗܐ، ܩܕ ܗܘܝܐ ܗܝܡܢܘܬܘܟ ܚܝܠܢܬܐ ܘܩܘܝܬܐ ܡܐܟ ܟܐܦܐ ܘܗܝܟ ܠܐ ܫܝܫܬ، ܘܒܬ ܗܘܬ اسم على مسمى، ܝܥܢܝ ܒܬ ܗܘܐ ܫܡܘܟ ܘܦܘܠܚܢܘܟ ܡܘܕܥܝܐ ܒܬ ܐܬܝ ܡܢܝ ܝܘܬ ܘܚܕ ܡܕܥ ܗܘ ܐܚܪܢܐ، ܝܥܢܝ ܫܡܘܟ ܒܬ ܡܕܥ ܩܕ ܒܘܬ ܦܘܠܚܢܘܟ ܘܦܘܠܚܢܘܟ ܒܬ ܡܕܥ ܒܘܬ ܫܡܘܟ. ܘܒܬ ܗܘܐ ܠܘܟ ܣܗܕܘܝܬ̈ܐ ܪܒܐ ܚܝܠܢ̈ܐ ܘܩܘܝ̈ܐ ܒܘܬ ܚܛܪ ܕܝܝ، ܘܗܝܟ ܠܐ ܫܝܫܬ ܘܠܐ ܙܕܥܬ. ܗܠܒܬ ܐܝܟ ܕܐܡܝܪܝ ܩܡ ܚܙܚ ܠܗ ܐܗܐ ܡܢܕܝ، ܐܚܘܢܘ̈ܬܝ، ܓܘ ܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ ܕ2، ܐܝܡܢ ܕܫܡܥܘܢ ܟܐܦܐ ܝܗܒܠܗ ܣܗܕܘܬܐ ܚܝܠܢܬܐ ܒܘܬ ܡܪܢ ܝܫܘܥ. ܘܡܥܢܝܐ ܕܡܪܢ ܝܫܘܥ ܡܫܝܚܐ ܕܒܐܡܪܐ ܝܠܗ: ܥܠ ܕܐܗܐ ܫܘܥܐ ܒܬ ܒܢܢ ܥܕܬܝ، ܝܥܢܝ ܥܠ ܕܐܗܐ ܝܫܘܥ ܡܫܝܚܐ ܕܐܢܬ ܡܘܕܐ ܠܘܟ ܒܝܗ ܝܐ ܦܛܪܘܣ، ܘܕܐܡܝܪܘܟ ܩܕ ܝܠܗ ܒܪܘܢܐ ܕܐܠܗܐ، ܘܕܝܠܗ ܗܘ ܫܘܥܐ، ܕܝܠܗ ܗܘ ܣܝܠܐ، ܕܝܠܗ ܗܘ πέτρα، ܕܝܠܗ ܗܘ rock، ܕܝܠܗ ܗܘ صخرة ܚܝܠܢܬܐ ܘܕܠܐ ܫܝܫܐ، ܘܕܫܬܐ ܠܗܘܢ ܡܢܗ ܒܢܝ̈ ܝܣܪܝܠ ܡܝ̈ܐ ܓܘ ܒܪܝܐ، ܘܕܝܠܗ ܡܫܝܚܐ ܐܝܟ ܕܐܡܪܐ ܝܠܗ ܦܘܠܘܣ ܫܠܝܚܐ، ܒܬ ܒܢܢ ܥܕܬܝ ܥܠܗ. سأبني كنيستي، ܒܬ ܒܢܢ ܥܕܬܝ. So، ܚܒܪܐ ܕ I will، ܚܒܪܐ ܕܐܢܐ ܒܬ ܒܢܢ ܥܕܬܝ، ܒܠܫܢܐ ܝܘܢܝܐ ܐܡܪܐ ܝܠܗ ܠܐܟܐ οἰκοδομήσω. οἰκοδομήσω ܝܥܢܝ I will build، ܒܬ ܒܢܢ ܥܕܬܝ. So، ܠܐ ܝܠܗ ܓܘ ܕܗܝ ܥܕܢܐ ܕܡܘܕܐ ܠܗ ܫܡܥܘܢ ܟܐܦܐ ܒܘܬ ܡܫܝܚܐ، ܘܠܐ ܝܠܗ ܒܕܗܝ ܥܕܢܐ ܕܡܫܝܚܐ ܐܡܝܪܗ ܩܐܠܗ ܐܢܬ ܝܘܬ ܟܐܦܐ، ܥܠ ܕܐܗܐ ܟܐܦܐ ܒܬ ܒܢܢ ܥܕܬܝ. So ܠܐ ܝܠܗ ܓܘ ܕܗܝ ܥܕܢܐ ܥܕܬܐ، ܝܥܢܝ ܡܫܝܚܐ ܒܢܝܐ ܠܗ ܥܕܬܐ ܕܗܘ ܗܡܙܘܡܐ ܝܠܗ ܒܣ. ܣܒܒ ܐܟܐ ܝܠܗ ܒܣ ܕܥܬܝܕ، ܒܣ مستقبل. ܣܒܒ ܚܒܪܐ ܕοἰκοδομήσω ܕܐܟ ܕܐܡܝܪܝ ܒܝܘܢܐܝܬ ܝܠܗ verb، ܝܠܗ فعل، ܗܡܙܘܡܐ ܒܣ ܕܥܬܝܕ، ܒܣ future، ܒܣ مستقبل، ܒܬ ܒܢܢ ܥܕܬܝ، ܝܥܢܝ ܡܥܢܝܘܗ I will build. ܩܐ ܗܕܟܐ ܐܝܟ ܕܐܡܝܪܝ ܓܪܓ ܚܒܪ̈ܢܐ ܦܪܡܝܚ ܠܗܘܢ ܐܝܟ ܕܝܠܗܝ، ܘܠܐ ܐܝܟ ܕܠܦܘܬ ܚܕܟܡܐ ܬܪܓܡܝܬ̈ܐ ܕܟܬܒܐ ܩܕܝܫܐ ܦܝܫܐ ܝܠܗ ܟܬܝܒܐ ܒܝܗ. ܐܝܢܐ ܪܒܐ ܐܢܢܩܝܬܐ ܝܠܗ ܩܕ ܝܕܥܚ، ܐܚܘܢܘ̈ܬܝ، ܩܕ ܕܐܟ ܕܐܡܝܪܝ، ܡܪܢ ܝܫܘܥ ܡܫܝܚܐ، ܐܝܟ ܕܐܡܝܪܝ، ܠܐ ܝܠܗ ܒܢܝܐ ܠܥܕܬܐ ܥܠ ܗܝܡܢܘܬܐ ܕܫܡܥܘܢ ܝܢ ܦܛܪܘܣ ܚܕܢܝܬܐ، منفردة. ܠܐ، ܐܝܢܐ ܥܕܬܐ ܕܡܪܢ ܝܫܘܥ ܡܫܝܚܐ ܐܚܘܢܘ̈ܬܝ ܒܢܝܐ ܠܗ ܥܠ ܗܝܡܢܘܬܐ ܕܟܠܝܗܝ ܫܠܝܚ̈ܐ. ܕܝܗܘܘ ܓܡܝܥܐ ܓܘ ܝܘܡܐ ܕܚܡܫܝ ܐܚܘܢܘ̈ܬܝ، ܕܝܗܘܘ ܟܠܝܗܝ ܓܡܝܥܐ ܒܚܕ ܓܢܐ. ܒܚܕ ܓܢܐ ܟܠܝܗܝ ܓܡܝܥܐ ܝܗܘܘ ܐܚܘܢܘ̈ܬܝ. ܐܝܟ ܕܗܡܙܘܡܐ ܝܠܗ ܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ ܕ2، ܝܗܘܘ ܓܡܝܥܐ ܒܚܘܒܐ ܘܒܗܝܡܢܘܬܐ. ܐܝܡܢ ܕܝܗܘܘ ܓܡܝܥܐ ܒܚܘܒܐ ܘܒܗܝܡܢܘܬܐ، ܫܪܐ ܠܗ ܥܠܝܗܝ ܪܘܚܐ ܕܩܘܕܫܐ ܘܩܡ ܝܗܒܐ ܠܗܝ ܚܝܠܐ ܩܕ ܗܘܝ ܚܝܠܢ̈ܐ ܘܩܘܝܐ ܒܗܝܡܢܘܬܝܗܝ ܡܐܟ ܟܐܦܐ. ܩܘܝܐ ܘܩܫܝܐ، ܚܝܠܢ̈ܐ ܡܐܟ ܟܐܦܐ، ܗܘܐ ܠܗܘܢ ܚܕܐ ܥܕܬܐ، ܗܘܐ ܠܗܘܢ ܒܢܝܐ ܥܠ ܫܘܥܐ، ܥܠ صخرة، ܥܠ ܦܛܪܐ ܚܝܠܢܬܐ، ܘܕܝܠܗ ܓܘܪܬܐ ܘܕܠܐ ܫܝܫܐ، ܘܠܐ ܝܠܗ ممكن ܩܕ ܐܢܫܐ ܕܫܡܛ ܠܗ ܐܗܐ ܫܘܥܐ، ܐܗܐ ܒܣܒܒ ܡܫܝܚܐ ܝܠܗ ܐܗܐ ܡܢܕܝ. ܗܕܟܐ ܒܢܐ ܠܗ ܝܫܘܥ ܡܫܝܚܐ ܥܕܬܗ، ܘܩܡ ܫܬܐܣ ܠܗ ܥܠ ܓܢܗ ܒܪܘܚܐ ܕܩܘܕܫܐ ܓܘ ܝܘܡܐ ܕܦܢܛܩܘܣܛܐ. ܬܡܐ ܐܚܘܢܘ̈ܬܝ، ܟܠܝܗܝ ܐܢܝ ܫܠܝܚ̈ܐ ܗܘܐ ܠܗܘܢ ܟܐܦ̈ܐ ܚܝ̈ܐ ܗܝ ܥܕܢܐ، ܦܝܫܐ ܒܢܝܐ ܥܠ ܫܘܥܐ ܕܝܠܗ ܡܫܝܚܐ. ܘܓܘ ܕܗܝ ܥܕܢܐ ܐܝܟ ܕܐܡܝܪܝ، ܨܠܝܬܐ ܕܪܘܚܐ ܕܩܘܕܫܐ. ܘܗܕܟܐ ܐܚܘܢܘ̈ܬܝ، ܟܠܝܗܝ ܕܦܝܫܝ ܡܘܥܡܕܐ ܘܕܦܝܫܝ ܡܫܝܚܐ ܒܡܫܚܐ ܡܩܘܕܫܐ، ܟܐ ܩܒܠܝ ܪܘܚܐ ܕܩܘܕܫܐ، ܟܐ ܦܝܫܝ ܒܪܝܐ ܡܢܕܪܫ ܓܗܐ ܕܬܪܝ، ܘܟܐ ܦܝܫܝ ܒܢܝܐ ܡܐܟ ܟܐܦ̈ܐ ܚܝ̈ܐ، ܒܝܬܐ ܪܘܚܢܝܐ، ܟܗܢܘܬܐ ܡܩܘܕܫܬܐ، ܩܐ ܡܩܪܒܬܐ ܕܕܒܚ̈ܐ ܪ̈ܘܚܢܝܐ ܩܒܝܠܐ ܟܣ ܐܠܗܐ ܒܡܪܢ ܝܫܘܥ ܡܫܝܚܐ ܐܚܘܢܘ̈ܬܝ. ܒܘܬ ܗܕܟܐ ܐܚܘܢܘ̈ܬܝ، ܟܠܝܗܝ ܫܠܝܚ̈ܐ، ܘܠܐ ܐܚܟܝ ܫܡܥܘܢ ܟܐܦܐ، ܦܝܫ ܠܗܘܢ ܓܘ ܝܘܡܐ ܕܚܡܫܝ ܒܚܝܠܐ ܕܪܘܚܐ ܕܩܘܕܫܐ ܡܐܟ ܟܐܦ̈ܐ. ܠܐ ܝܠܗ ܐܚܟܝ ܫܡܥܘܢ ܟܐܦܐ ܐܚܘܢܘ̈ܬܝ. ܐܝܢܐ ܟܠܝܗܝ ܫܠܝܚ̈ܐ، ܟܠܝܗܝ ܓܘ ܝܘܡܐ ܕܚܡܫܝ ܗܘܐ ܠܗܘܢ ܟܐܦ̈ܐ ܚܝ̈ܐ، ܗܘܐ ܠܗܘܢ ܗܝܡܢܘܬܝܗܝ ܚܝܠܢܬܐ، ܩܫܝܐ، ܝܥܢܝ ܒܗܝܡܢܘܬܐ، ܠܐ ܫܝܫܝ، ܗܘܐ ܠܗܘܢ ܚܕܐ ܥܕܬܐ ܦܝܫܠܗ ܒܢܝܬܐ ܥܠ ܝܫܘܥ ܡܫܝܚܐ، ܕܝܠܗ ܫܘܥܐ، ܕܝܠܗ صخرة، ܕܝܠܗ ܪܘܟ، ܕܝܠܗ ܦܛܪܐ ܐܚܘܢܘ̈ܬܝ. ܝܥܢܝ ܡܪܢ ܝܫܘܥ ܡܫܝܚܐ ܩܡ ܒܢܐ ܠܗܘܢ ܩܐ ܕܐܢܝ ܫܠܝܚ̈ܐ، ܐܝܟ ܕܝܗܘܐ ܚܕܐ ܥܕܬܐ ܥܠ ܓܢܗ، ܣܒܒ ܝܗܘܐ ܚܕ، ܟܠܝܗܝ ܓܡܝܥܐ ܒܚܘܒܐ، ܡܘܕܠܐ ܡܐܟ ܒܚܕ ܓܢܐ ܐܚܘܢܘ̈ܬܝ، ܒܗܝܡܢܘܬܐ ܓܡܝܥܐ ܝܗܘܐ. ܒܘܬ ܗܕܟܐ ܗܘܐ ܠܗܘܢ ܚܕܐ ܥܕܬܐ ܫܪܝܪܬܐ، ܚܝܠܢܬܐ، ܩܡ ܒܢܐ ܠܗܘܢ ܝܫܘܥ ܡܫܝܚܐ ܥܠ ܓܢܗ. ܘܗܝܟ، ܒܐܡܪܐ ܝܠܗ، ܬܪܥܢܐ ܕܫܝܘܠ ܠܐ ܡܨܝ ܙܪܒܢܝ ܒܝܗ، ܠܐ ܡܨܝ ܚܙܕܓܝ ܠܗ. ܗܠܒܬ ܐܗܐ ܝܠܗ ܚܕ ܩܘܠܐ، ܝܠܗ ܚܕ وعد ܐܚܘܢܘ̈ܬܝ ܒܝܗܒܐ ܡܪܢ ܩܐ ܥܕܬܗ. ܓܪܓ ܬܟܪܚ ܠܗ ܐܗܐ ܩܘܠܐ. ܓܘ ܟܠ ܐܗܘܠܬ ܕܗܘܐ، ܓܘ ܟܠ ظروف ܕܗܘܝܐ ܥܕܬܐ ܐܚܘܢܘ̈ܬܝ، ܝܥܢܝ ܐܚܢܝ ܚܕܐ ܥܕܬܐ، ܐܢܫ̈ܐ ܠܐ ܝܠܗ ܓܘܕܢ̈ܐ. ܓܪܓ ܗܡܢܚ ܩܕ ܡܪܢ ܝܫܘܥ ܡܫܝܚܐ ܝܠܗ ܝܗܒܐ ܚܕ ܩܘܠܐ ܩܐܠܢ، ܬܪܥܐ ܕܫܝܘܠ ܠܐ ܡܨܝ ܙܪܒܢܝ ܒܝܗ، أبواب الجحيم لن تقوى عليه. ܩܡܘ؟ ܣܒܒ ܒܢܝܐ ܝܘܚ ܥܠ ܡܫܝܚܐ. ܘܗܘ ܕܗܘܐ ܒܢܝܐ ܥܠ ܡܫܝܚܐ ܠܐ ܫܐܫ ܐܚܘܢܘ̈ܬܝ ܡܢ ܗܝܡܢܘܬܗ ܘܠܐ ܢܦܠ. ܒܬ ܗܘܐ ܚܝܠܢܐ ܐܢ ܐܚܟܝ ܗܡܢܚ ܒܕܐܗܐ ܩܘܠܐ. ܗܡܢܚ ܩܕ ܡܪܢ ܝܫܘܥ ܡܫܝܚܐ ܝܠܗ ܩܐܝܐ ܘܐܚܢܝ ܒܢܝܐ ܝܘܚ ܥܠܗ ܐܚܘܢܘ̈ܬܝ. ܒܘܬ ܗܕܟܐ ܥܕܬܐ ܦܝܫܬܐ ܝܠܗ ܘܒܬ ܦܝܫܐ، رغم ܟܠܝܗܝ اضطهادات، رغم ܟܠܝܗܝ ܐܢ ܟܡܪ̈ܝܬܐ ܐܚܘܢܘ̈ܬܝ ܕܝܠܗ ܝܗܒܐ ܕܒܚܙܝܐ ܝܘܚ ܥܠܡܐ ܝܠܗ ܫܓܝܫܐ ܘܝܠܗ ܚܪܒܐ ܘܝܠܗ ܢܘܪܐ ܛܦܝܐ ܒܝܗ ܘܣܛܢܐ ܦܠܚܐ ܝܠܗ ܒܟܝܦܗ. ܐܝܢܐ ܐܠ ܕܐܢܝ ܕܗܘܝ ܒܢܝܐ ܥܠ صخرة، ܥܠ ܗܝܟ ܠܐ ܡܨܐ ܗܝܟ ܚܕ ܥܒܕ ܚܕ ܡܢܕܝ. ܠܐ ܣܛܢܐ، ܠܐ ܚܝܠܘ̈ܬܐ ܕܒܝܫܐ ܟܠܗ، ܘܠܐ ܚܝܠܐ ܕجحيم ܟܠܗ ܐܝܟ ܐܡܪܚ، ܬܪܥܐ ܕܫܝܘܠ ܠܐ ܡܨܝ، ܠܐ ܟܠ قوى الشيطان، شيطانية ܦܝܫܝ ܦܠܝܚܐ، ܠܐ ܡܨܝ ܫܝܫܝ ܠܢ، ܝܢ ܠܐ ܡܨܝ ܫܝܫܝ ܩܐ ܚܕ ܐܢܫܐ ܡܗܘܡܢܐ ܕܝܠܗ ܒܢܝܐ ܥܠ ܡܫܝܚܐ، ܕܝܠܗ ܐܣܝܪܐ ܒܘܬ ܡܫܝܚܐ، ܕܝܠܗ ܓܘ ܡܫܝܚܐ، ܘܡܫܝܚܐ ܝܠܗ ܒܚܝܐ ܒܝܗ. ܒܘܬ ܗܕܟܐ ܒܬ ܦܝܫܐ ܥܕܬܐ ܗܠ ܝܘܡܐ ܕܐܬܐ ܡܫܝܚܐ، ܩܕ ܫܩܠ ܠܗ ܩܐ ܓܢܗ ܐܝܟ ܚܕ ܟܠܘ ܡܩܘܕܫܬܐ، ܡܣܘܩܠܬܐ، ܘܡܥܒܪܐ ܥܡܗ ܓܘ ܚܩܪܗ ܫܡܝܢܐ. ܐܠܗ ܚܩܪܐ ܒܟܠ ܥܕܢܐ. ܐܡܝܢ.